हेलो फ्रेंड्स, जय जगन्नाथ। वेलकम टू आरएम जॉब अलर्ट यूट्यूब चैनल। तो फ्रेंड्स, रानीपेट रेवेन्यू डिपार्टमेंट तरफ निजुक्तिटा प्रकाश पाई। तो निजुक्ति जो आपण पदवी रही विलेज असिस्टेंट, जोटा कि आप ग्राम ही एवं आपण योग्यता रहा दरकार केवल 10वीं पास। आपड़ जदि 10वीं पास करछंती तो यही विलेज असिस्टेंट पदवी रे आपण आवेदन करें। एज लिमिट रही 21 ରୁ 32 वर्ष बयस ଆପଣଙ୍କ ଏଜ୍ ଲିମିଟ୍ ରହିବ ଏବଂ ଦରମା ରହୁଛି 11,100 ଟଙ୍କାରୁ 35,100 ଟଙ୍କା ପ୍ରତି ମାସ ଭିତରେ ଭେରି କରିବା ଆପଣଙ୍କ ଦରମାଟା। ଏବଂ ଭିଡ଼ିଓ ମାଧ୍ୟମରେ ଡିଟେଲ୍ସରେ ଡିସ୍କସନ୍ କରିବା କ'ଣ ରହିଛି ସିଲେକ୍ସନ୍ ପ୍ରୋସେସ୍ ଏବଂ ନୋଟିଫିକେସନ୍ରେ କ'ଣ ରହିଛି ଆମେ ଡିଟେଲ୍ସରେ ଡିସ୍କସନ୍ କରିବା। ତ ଭିଡ଼ିଓଟାକୁ ଶେଷ ପର୍ଯ୍ୟନ୍ତ ବିନା ସ୍କିପ୍ କରି ଦେଖନ୍ତୁ, ଜାଣିପାରିବେ କ'ଣ ରହିଛି ନୋଟିଫିକେସନ୍ରେ। ତ ଫ୍ରେଣ୍ଡସ୍, ଭିଡ଼ିଓରେ ନଥିଲେ ଭିଡ଼ିଓଟା ଗୋଟେ ଲାଇକ୍ କରନ୍ତୁ ଏବଂ ଚ୍ୟାନେଲକୁ ସବସ୍କ୍ରାଇବ୍ କରି ରଖନ୍ତୁ। ଯାହା ବି ଏମିତିଆ ନୋଟିଫିକେସନ୍ ଆସିବ ଏହି ଚ୍ୟାନେଲ୍ ମାଧ୍ୟମରେ ପାଇପାରିବେ। ତ ଚାଲନ୍ତୁ ଫ୍ରେଣ୍ଡସ୍, ଡେରି ନକରି ଭିଡ଼ିଓଟାକୁ ଶୀଘ୍ର ଷ୍ଟାର୍ଟ କରିବା। ତ ଫ୍ରେଣ୍ଡସ୍, ଏଇଟା ରହିଛି ରେଭିନ୍ୟୁ ଡିପାର୍ଟମେଣ୍ଟ ତରଫରୁ ଯେଉଁ ଭିଲେଜ୍ ଆସିଷ୍ଟାଣ୍ଟ ରିକ୍ରୁଟମେଣ୍ଟଟା ରହିଛି। ତ ଏଇଟା କେବଳ 10ମ ପାସ୍ ହିଁ ଆବେଦନ କରିପାରିବେ, କେବଳ 10ମ ପାସ୍। ତାପରେ ଫ୍ରେଣ୍ଡସ୍, ବିଭିନ୍ନ ପ୍ରକାର ପଦବୀ ରହିଛି। ତ ଭେରିୟସ୍ ପୋଷ୍ଟ ରହିଛି, କ'ଣ ରହିଛି ଆମେ ଦେଖିନେବା। ତ ଏଠି 43 ଭିଲେଜ୍ ଆସିଷ୍ଟାଣ୍ଟ ପୋଷ୍ଟ ଆପ୍ଲାଏ ଥ୍ରୁ ଅଫଲାଇନ୍ ମୋଡ଼, କେବଳ ଅଫଲାଇନ୍ ମୋଡ଼ରେ ଆବେଦନ କରିପାରିବେ। ତାପରେ ଫ୍ରେଣ୍ଡସ୍, କ'ଣ ରହିଛି ଆମେ ଡିଟେଲ୍ସରେ ଦେଖିନେବା। ତ ଆର୍ଟିକଲ୍ ରହିଛି ଆପଣଙ୍କ ଯେଉଁ ଭିଲେଜ୍ ଆସିଷ୍ଟାଣ୍ଟ ରିକ୍ରୁଟମେଣ୍ଟ 2025ର ଡିଟେଲ୍ସରେ ଦେଖିନିଅନ୍ତୁ। ଏଠି ଅର୍ଗାନାଇଜେସନ୍ର ନେମ୍ ରହୁଛି ଆପଣଙ୍କର ରାନୀପେଟ ରେଭିନ୍ୟୁ ଡିପାର୍ଟମେଣ୍ଟ ଏବଂ ତାପରେ ରହୁଛି ଆପଣଙ୍କ ଯେଉଁ ଟାଇପ୍ ଅଫ୍ ଜବ୍ରେ ରହୁଛି ଆପଣଙ୍କ ପରମାନେଣ୍ଟ ଜବ୍ ରହୁଛି। ଆପଣଙ୍କ ଏଇଟା ଯେଉଁ ଗ୍ରାମରେ ରହିବ, ଏଇଟା କୌଣସି ପ୍ରକାର କଣ୍ଟ୍ରାକ୍ଚୁଆଲ୍ ଜବ୍ ରହିବ ନାହିଁ, ପୁରାପୁରି ଆପଣଙ୍କ ପରମାନେଣ୍ଟ ଜବ୍ ରହୁଛି। ଏବଂ କେଉଁ କ୍ୟାଟାଗୋରୀରୁ ବିଲଙ୍ଗସ୍ କରୁଛି, ଆପଣଙ୍କ ଯେଉଁ ରେଭିନ୍ୟୁ ଡିପାର୍ଟମେଣ୍ଟ ରହିଛି ସେଇଟା ରହିଛି ଆପଣଙ୍କ କ୍ୟାଟାଗୋରୀ। ଏବଂ ନେମ୍ ଅଫ୍ ଦ ପୋଷ୍ଟ ରହିଛି ଭିଲେଜ୍ ଆସିଷ୍ଟାଣ୍ଟ। ଆପଣ ଜାଣିଛନ୍ତି ଗ୍ରାମର ଯେଉଁ ଆସିଷ୍ଟାଣ୍ଟ ରହୁଛି ସେଇଟା ଭିଲେଜ୍ ଆସିଷ୍ଟାଣ୍ଟ। ଏବଂ ଆପଣଙ୍କ ଯେଉଁ ଆପ୍ଲିକେସନ୍ ମୋଡ଼ ରହିବ, ଆପଣ ଅଫଲାଇନ୍ ମାଧ୍ୟମରେ ଆବେଦନ କରିବେ। ତ କେମିତି କ'ଣ ଆବେଦନ କରିବେ ଆମେ ଭିଡ଼ିଓରେ ଡିଟେଲ୍ସରେ ଡିସ୍କସନ୍ କରିବା। ତ ଭିଡ଼ିଓଟାକୁ ଶେଷ ଯାଏଁ ଦେଖୁଥାନ୍ତୁ। ତାପରେ ରହିଛି ଫ୍ରେଣ୍ଡସ୍, ହୁ କ୍ୟାନ୍ ଆପ୍ଲାଏ ଅଲ୍ ଓଡ଼ିଶା କ୍ୟାଣ୍ଡିଡେଟ୍ସ ଅର୍ ଅଲ୍ କ୍ୟାଣ୍ଡିଡେଟ୍ସ, ସମସ୍ତ କ୍ୟାଣ୍ଡିଡେଟ୍ସ ଆବେଦନ କରିପାରିବେ ଯେଉଁମାନଙ୍କର ଶିକ୍ଷାଗତ ଯୋଗ୍ୟତା ରହିଛି କେବଳ 10ମ ପାସ୍। ଏବଂ ପ୍ଲେସ୍ ଅଫ୍ ପୋଷ୍ଟିଂ ରହିଛି ଆପଣଙ୍କ ଆମେ ନୋଟିଫିକେସନ୍ରେ ଡିଟେଲ୍ସରେ ଦେଖିନେବା। ଏବଂ ଲାଷ୍ଟ ଡେଟ୍ ରହୁଛି ଆପଣଙ୍କ 6/8/2025, ମାନେ ଆପଣଙ୍କ ଅଗଷ୍ଟ 6 ତାରିଖ ହେଉଛି ଏହାର ଲାଷ୍ଟ ଡେଟ୍। ଏବଂ ତାପରେ ରହୁଛି ଜେଣ୍ଡର, ବୋଥ୍ ମେଲ୍ ଆଣ୍ଡ ଫିମେଲ୍ କ୍ୟାଣ୍ଡିଡେଟ୍ସ, ଉଭୟ ପୁଅ ଏବଂ ଝିଅ ଏହି ପଦବୀରେ ଆବେଦନ କରିପାରିବେ। ତାପରେ ରହିଛି ଫ୍ରେଣ୍ଡସ୍, ଯେଉଁ ଇଲିଜିବିଲିଟି କ୍ରାଇଟେରିଆ ଆପଣଙ୍କ ଏଜୁକେସନାଲ୍ କ୍ୱାଲିଫିକେସନ୍ କ'ଣ ରହିବା ଦରକାର ସେଇଟା ରହିଛି, ସେଇଟା ଦେଖିନିଅନ୍ତୁ। ଆପଣଙ୍କ ଏଜୁକେସନାଲ୍ କ୍ୱାଲିଫିକେସନ୍, କ୍ୟାଣ୍ଡିଡେଟ୍ସ ମଷ୍ଟ ହ୍ୟାଭ୍ କମ୍ପ୍ଲିଟେଡ୍ 10th ପାସ୍ ଫ୍ରମ୍ ଏ ରିକଗ୍ନାଇଜ୍ ବୋର୍ଡ଼। ଆପଣ କେବଳ 10ମ ପାସ୍, କେବଳ 10ମ ପାସ୍ ପ୍ରାର୍ଥୀ ହିଁ ଆବେଦନ କରିପାରିବେ। ତାପରେ ଫ୍ରେଣ୍ଡସ୍, ଆପଣଙ୍କ ଏଜ୍ ଲିମିଟ୍ ରହୁଛି। ତ ଏଜ୍ ଲିମିଟ୍ଟା ଏଠି ଦେଖିନିଅନ୍ତୁ, ଏଜ୍ ଲିମିଟ୍ଟା କ'ଣ ରହୁଛି। ତ ଏଠି ଆପଣଙ୍କ ଏଜ୍ ଲିମିଟ୍ ରହିବ, ମିନିମମ୍ ଏଜ୍ ରହୁଛି ଆପଣଙ୍କ 21 ବର୍ଷ, ମ୍ୟାକ୍ସିମମ୍ ଏଜ୍ ରହୁଛି ଆପଣଙ୍କର 32 ବର୍ଷ। ଆପଣ ଯଦି 21 ରୁ 32 ବର୍ଷ ମଧ୍ୟରେ ବିଲଙ୍ଗସ୍ କରୁଛନ୍ତି ତ ଏହି ପଦବୀ ଗୁଡ଼ାକରେ ଆବେଦନ କରିପାରିବେ। ତାପରେ ଫ୍ରେଣ୍ଡସ୍, ଆପଣଙ୍କ ଏଜ୍ ରିଲାକ୍ସେସନ୍ ମଧ୍ୟ ରହୁଛି, ଯେଉଁ ଗଭର୍ଣ୍ଣମେଣ୍ଟ ରୁଲ୍ ହିସାବରେ ଆପଣ ଜାଣିଛନ୍ତି। ଯେଉଁ OBC ଷ୍ଟୁଡେଣ୍ଟମାନଙ୍କର ରହୁଛି 3 ବର୍ଷ, ଆପଣ ଦେଖୁଛନ୍ତି OBC ମାନଙ୍କର 3 ବର୍ଷ ରହୁଛି। ST SC PWD ମାନଙ୍କର 5 ବର୍ଷ ଏବଂ ଏକ୍ସ ସର୍ଭିସମ୍ୟାନ୍ ମାନଙ୍କ ମଧ୍ୟ 5 ବର୍ଷ ଆପଣଙ୍କ ଏଜ୍ ରିଲାକ୍ସେସନ୍ ରହିବ। PWD ପ୍ଲସ୍ ST SC ହୋଇଥିଲେ ଆପଣଙ୍କର 15 ବର୍ଷ ଏଜ୍ ରିଲାକ୍ସେସନ୍ ରହୁଛି। ଏହିଭଳି ଭାବରେ ସମସ୍ତ କ୍ୟାଟାଗୋରୀ ୱାଇଜ୍ ଆପଣଙ୍କର ଯେଉଁ ଏଜ୍ ରିଲାକ୍ସେସନ୍ ରହୁଛି। ତାପରେ ଫ୍ରେଣ୍ଡସ୍, ସ୍ୟାଲାରୀ ଦେଖିନିଅନ୍ତୁ, ସବୁଠାରୁ ଇମ୍ପୋର୍ଟାଣ୍ଟ ସ୍ୟାଲାରୀ ଷ୍ଟ୍ରକ୍ଚର୍। ତ ସ୍ୟାଲାରୀ ରହୁଛି ଆପଣଙ୍କର ଯେଉଁ ଷ୍ଟାର୍ଟିଂ ରହିବ ଆପଣଙ୍କର 11,100 ଟଙ୍କାରୁ 35,100 ଟଙ୍କା ପର୍ ମନ୍ଥ ରହିଛି। ତ ଏଇଟା ହେଉଛି ଆପଣଙ୍କର ଷ୍ଟାର୍ଟିଂ ସ୍ୟାଲାରୀ, ଯେଉଁଟାକି ଆପଣଙ୍କର 11,100 ଟଙ୍କା ପର୍ ମନ୍ଥ ଆପଣଙ୍କ ସ୍ୟାଲାରୀଟା ରହିବ। ତ ଫ୍ରେଣ୍ଡସ୍, ତାପରେ ସିଲେକ୍ସନ୍ ପ୍ରୋସେସ୍ କେମିତି କ'ଣ ସିଲେକ୍ସନ୍ ରହୁଛି ଆମେ ଡିଟେଲ୍ସରେ ଦେଖିନେବା। ତ ଆପଣଙ୍କର ସିଲେକ୍ସନ୍ ପ୍ରୋସେସ୍ଟା ରହୁଛି କେବଳ 3ଟା ଷ୍ଟେପ୍ରେ। ଫାର୍ଷ୍ଟ ଷ୍ଟେପ୍ ରହୁଛି ଆପଣଙ୍କ ରିଟିନ୍ ଏକ୍ଜାମିନେସନ୍, ସେକେଣ୍ଡ ରହୁଛି ଆପଣଙ୍କର ଇଣ୍ଟରଭ୍ୟୁ ଏବଂ 3 ନମ୍ବର ରହୁଛି ଆପଣଙ୍କର ଡକୁମେଣ୍ଟ ଭେରିଫିକେସନ୍। ଆପଣଙ୍କ 3ଟା ଷ୍ଟେପ୍ରେ ଆପଣଙ୍କର ଯେଉଁ ସିଲେକ୍ସନ୍ ପ୍ରୋସେସ୍ଟା ରହୁଛି। ତାପରେ ଫ୍ରେଣ୍ଡସ୍, କ'ଣ କ'ଣ ରହିଛି ଆପଣଙ୍କ ଆପ୍ଲିକେସନ୍ ଫି ପୁରାପୁରି ଆପଣଙ୍କର ମାଗଣା ରହିଛି, କୌଣସି ପ୍ରକାର ଆପଣଙ୍କର ଆପ୍ଲିକେସନ୍ ଫିଟା ରହୁନାହିଁ, ଆପଣ ମାଗଣାରେ ଆବେଦନ କରିପାରିବେ। ନୋଟିସ୍ରେ ଡିଟେଲ୍ସରେ ଦେଖିନେବା। ତାପରେ ଫ୍ରେଣ୍ଡସ୍, କ'ଣ କ'ଣ ଡକୁମେଣ୍ଟସ୍ ଗୁଡ଼ା ଦରକାର କରିବ ଏଠି ଦେଖିନିଅନ୍ତୁ। ଇମ୍ପୋର୍ଟାଣ୍ଟ ରିକ୍ୱାର୍ଡ଼ ଡକୁମେଣ୍ଟସ୍ ଗୁଡ଼ାକ କ'ଣ ଦରକାର କରିବ ସେଇଟା ଦେଖିନିଅନ୍ତୁ। ତ ଏଠି ଡକୁମେଣ୍ଟସ୍ରେ ଆପଣ ଦେଖିବାକୁ ଗଲେ ପ୍ରଥମେ ରହୁଛି ଆପଣଙ୍କର କ୍ୱାଲିଫିକେସନ୍ ସାର୍ଟିଫିକେଟ୍, ଯେଉଁଟାକି ଆପଣଙ୍କ 10ମ ସାର୍ଟିଫିକେଟ୍। ତାପରେ ରହୁଛି ସାର୍ଟିଫିକେଟ୍ ଇଣ୍ଡିକେଟିଂ ଦ ଡେଟ୍ ଅଫ୍ ବାର୍ଥ, ଯେଉଁଟାକି ଆପଣଙ୍କ ହାୟର ସେକେଣ୍ଡାରୀ କହୁଛି। ତ ଯଦି ଅଛି ସେ ପୁଣି ଆପଣ ଧରିକି ଯାଇଥିବେ। ତାପରେ ରହିଛି 2 ରିସେଣ୍ଟ କଲର୍ ପାସପୋର୍ଟ ସାଇଜ୍ ଫଟୋ, ଆପଣଙ୍କ 2ଟା ପାସପୋର୍ଟ ସାଇଜ୍
फोटो नहीं जाइए तापर रोचे आपंकर कास्ट सर्टिफिकेट तापर 5 नंबर रोचे आपंकर इफ एनी एक्सपीरियंस सर्टिफिकेट जदि कौन से प्रकार आपंकर एक्सपीरियंस सर्टिफिकेट अच्छी तो सहीटा नहीं जाइए तापर रोचे फ्रेंड्स इंपोर्टां डेट्स देखी नियंतु एठी तो इंपोर्टां डेट्स रोचे आपंकर एप्लायर स्टार्टिंग डेट होची ऑलरेडी स्टार्टेड माने 8/7/2025 रु स्टार्ट हो गलानी माने जुलाई 8 तारिख रु आपनकर आवेदनटा आरंभ हो गलानी एवं एप्लायर लास्ट डेट रोची 6/8/2025 माने आपनकर अगस्त 6 होची आपनकर शेष जो आपनकर आवेदन रो शेष समय रही तापर फ्रेंड्स देखि नियंतु जो इंपोर्टां नोट्स गुडा एठी लिखा है तापर फ्रेंड्स केमिति कोन आवेदन करेंगे सेटा देखि नियंतु आवेदन करिवार प्रक्रिया गुडा को एठी देखि नियंतु तो हाउ टू अप्लाई केमिति कोन आवेदन करेंगे तापर रही आपनकर फर्स्ट स्टेप होची आपन फर्स्टली विजिट द ऑफिशियल वेबसाइट एंड सी इट्स ऑफिशियल नोटिफिकेशन आपन ऑफिशियल वेबसाइट को जिवे मो डिस्क्रिप्शन रे मेंशन कर देबे लिंक टा आपन जाई कि निजे मध्ये देखि परिबे तापर सेकंड स्टेप रही कैंडिडेट्स प्रॉपर्ली रीड ऑल द नोटिफिकेशन बिफोर अप्लाई दिस जॉब आपन अप्लाई करबा पूर्व नोटिफिकेशन टा को भलसे गोटे थर पढ़ीदेवे तापर देन व्हिच डिटेल्स रिक्वायर्ड प्लीज एंटर आपन को जहाँ भी आपन को डिटेल्स सेठी मगा जिवो आपन केयरफुली रीड करेंगे एवं केयरफुली आपन सेठी फिल करेंगे तापर रही फ्रेंड्स व्हेन रजिस्टरिंग द फॉर्म कैंडिडेट्स मस्ट हैव नोट्स ऑल रिक्वायर्ड डॉक्यूमेंट्स आपन को जो डॉक्यूमेंट्स गुडा कहली से डॉक्यूमेंट्स गुडा आपन को पाखरे रहिबा दरकार तापर रही फ्रेंड्स अपलोड योर रिसेंट पासपोर्ट साइज फोटो एंड सिग्नेचर आपन को जो सिग्नेचर एवं पासपोर्ट साइज फोटोटा को सेठी अपलोड करेंगे एंड देन ए डिक्लेरेशन फॉर्म कैंडिडेट्स केयरफुली रीड इट एंड एग्री टू इट आपन को जो डिक्लेरेशन एग्रीमेंटा रहिबो सेठी आपन गोटे थर पढ़े एवं एग्री जो एग्री रे एमती एग्रीमेंट क्लिकटा थिबो ना एठी डिक्लेरेशन एग्रीमेंट सेठी आपन क्लिक करेंगे तापर क्लिक कला परे जोटी तापर नेक्स्ट स्टेप रहउछि आपनकर इफ फीस इज टू पे देन कैंडिडेट्स पे द एप्लिकेशन फी आपन को जदि फी पई कहा हेथो सेठी एप्लिकेशन फीटा पेमेंट करेंगे तो एथिरे तो कोनोसी प्रकार आपन को पेमेंट रो ऑप्शन नथिबा दरकार कहीं ना एटा मागणार आवेदन रही तापर 8 नंबर स्टेप रही कैंडिडेट्स यूज ऑनलाइन पेमेंट सच एज क्रेडिट कार्ड डेबिट कार्ड यूपीआई नेट बैंकिंग एगुड़ा अच्छी आप ज्योति माध्यम आप पेमेंटा करेंगे कैंडिडेट्स हैव टू पे दिस फॉर्म ऑनलाइन रही देन लास्ट क्लिक ऑन द सबमिट बटन एंड टेक ए हार्ड कॉपी फॉर द सबमिट फॉर्म ऑफलाइन एंड वेट फॉर द एग्जाम डेट एडमिट आपड़ जिते लास्ट रे ऑनलाइन कर सारा पर आप आवेदन शेष स्टेप जो सबमिट बटन मारे मारी सारा गोटे हार्ड कॉपीटा डाउनलोड कर रखिथे जोटा कि आपंकर डॉक्यूमेंट वेरिफिकेशन जो ऑफलाइन हम से आपंकर काम आसो आपंकर एग्जाम डेट और एडमिट कार्ड पर आप वेट करेंगे केते दिन मध्य बाहरी तापर फ्रेंड्स आपको यही चैनल माध्यम आपको जनईदेवु जो एग्जाम डेट और एडमिट कार्डटा रिलीज है तापर फ्रेंड्स रही इंपोर्टां लिंक्स गुड़ा रही आप देखुं लिंक्स गुड़ाक डिस्क्रिप्शन में मेंशन करदेवी जो नोटिफिकेशन पीडीएफ लिंक रही एप्लिकेशन फॉर्म लिंक रही और ऑफिशियल वेबसाइट लिंक रही है मुझे डिस्क्रिप्शन में देदेवी आप निजे जाकि चेक करेंगे तो फ्रेंड्स वीडियोटा जब इनफॉर्मेटिव लगी तो वीडियोटा गोटे लाइक करूँ और चैनल को सब्सक्राइब कर रखु तो चलते फ्रेंड्स एतिक वीडियोटा एंड करवा धन्यवाद जय जगन्नाथ।